ຫຼັງຈາກທີ່ນ້ອງເພິ່ນປະກາດຕາມຫາພໍ່ ກະເຊິ່ງມື້ນີ້ກະທາງບ່າວເອັນກະມີຂ່າວດີຊິມາແຈ້ງທາງນ້ອງເພິ່ນ ກະຄືຕອນນີ້ນະ ໄດ້ພໍ້ພໍ່ຂອງເຈົ້າແລ້ວເດີ. ດີໃຈ ແລ້ວກໍຕື່ນເຕັ້ນແດ່ ຕອນອ້າຍທັກມາບອກຕອນນັ້ນ. ບໍ່ຮູ້ວ່າຊິຕອບແນວໃດເລີຍ. ຖ້າເຫັນໜ້າພໍ່ຊິວ່າຫຍັງກັບພໍ່ຄຳແລກໆ? ຄືເວົ້າບໍ່ອອກ. ເດີ ນີ້ເດີ ລູກສາວເຈົ້າ ຄືເຈົ້າບໍ່? ຄືແມ່. ເອົ້າ ຄືບໍ່ເວົ້າລະ? ເວົ້າບໍ່ອອກ. ດີໃຈບໍ່ ເຫັນພໍ່ຈົນເວົ້າບໍ່ອອກ? ໂອ້ຍ ດີໃຈ. ທາງພໍ່ເດ້ ດີໃຈຢູ່ບໍ່ ເຫັນລູກສາວ? ດີໃຈຢູ່ຄັບ. ມີຫຍັງຊິເວົ້ານຳລູກສາວ ເວົ້າເບິ່ງດູນະ. ພໍ່ເປັນແນວໃດ ສະບາຍດີບໍ່? ສະບາຍດີຢູ່. ລູກລະ? ລູກກໍສະບາຍດີຢູ່. ບໍ່ຄິດຮອດລູກບໍ່? ຄິດຮອດຢູ່. ມາຫາພໍ່ຢູ່ບໍ່? ກໍຢາກໄປຢູ່. ທາງນ້ອງເພິ່ນມີໃບແຈ້ງເກີດບໍ່ອ້າຍ? ຢູ່ນີ້ບໍ່? ຢູ່ນີ້ມີຄົບ. ເພິ່ນເກີດຢູ່ນີ້ ແຈ້ງເກີດຢູ່ນີ້ ເພິ່ນເປັນຄົນໄທເດ້. ຄົນໄທ 100% ເນາະ? ແມ່ນ. ເອົ້າ ກະຫຼັງຈາກທີ່ນ້ອງເພິ່ນປະກາດຕາມຫາພໍ່ ກະເຊິ່ງມື້ນີ້ກະທາງບ່າວເອັນກະມີຂ່າວດີຊິມາແຈ້ງທາງນ້ອງເພິ່ນ. ຮູ້ຈັກແລ້ວບໍ່ນ້ອງ ຂ່າວດີຫຍັງນະ? ລອງທາຍເບິ່ງດູ. ຍັງບໍ່ຮູ້. ກະຄືຕອນນີ້ນະ ໄດ້ພໍ້ພໍ່ຂອງເຈົ້າແລ້ວເດີ. ໂດຍ. ພໍ່ຂອງເຈົ້າຍັງມີຊີວິດຢູ່. ດີໃຈຢູ່ບໍ່? ດີໃຈ. ດີໃຈ ຫຼັງຈາກທີ່ວິດປີໃໝ່ມາແລ້ວກໍໄດ້ຮັບຂ່າວດີໄດ໋ບາດນີ້. ຄືຕອນນີ້ນະ ທາງຍ່າເຈົ້ານະຍັງມີຊີວິດຢູ່ ທາງຍ່າກໍໄດ້. ໂດຍ. ຄືເພິ່ນນະຢາກໃຫ້ເຈົ້ານະໄປທຳບັດປະຊາຊົນໄທໄດ໋ຕອນນີ້. ເຈົ້າຈະຄິດວ່າຈັ່ງໃດບາດນີ້ ຫຼັງຈາກທີ່ໄດ້ເຈີພວກເພິ່ນບາດນີ້? ເພິ່ນວ່າແນວໃດກໍວ່າຕາມ. ເຈົ້າຊິບໍ່ໄປຄຸຍກັບແມ່ເຈົ້າກ່ອນບໍ່? ແມ່ເພິ່ນບໍ່ນັ້ນແລ້ວ ແມ່ເພິ່ນບໍ່ມີສິດຫຍັງແລ້ວກັບເຮົານັ້ນ ມີແຕ່ແມ່ໃຫຍ່ ແມ່ໃຫຍ່ເພິ່ນກໍໃຫ້ຕາມຫາພໍ່. ກໍມີແຕ່ວ່າໃຫ້ນ້ອງໄປປຶກສາທາງແມ່ໃຫຍ່ເບິ່ງກ່ອນຫັ້ນນະ. ຢ່າງໜ້ອຍ ໂດຍ ເຮົາເຮັດຫຍັງເຮົາກໍຕ້ອງປຶກສາເພິ່ນ ຢ່າງໜ້ອຍເພິ່ນກໍເປັນຄົນລ້ຽງເຮົາມາ ທຸກສິ່ງທຸກຢ່າງກໍຕ້ອງປຶກສາເພິ່ນກ່ອນຫັ້ນແຫຼະ. ມັນ ແຕ່ກ່ອນພໍ່ກໍເຄີຍບອກວ່າໄດ້ 7-8 ປີແລ້ວໃຫ້ເອົາໄປເຮັດບັດ ແມ່ໃຫຍ່ກໍບອກວ່າຊິເອົາໄປ ແຕ່ວ່າບໍ່ມີເງິນ ເພິ່ນກໍເລີຍບໍ່ໄດ້ພາໄປ. ເພິ່ນວ່າບໍ່ມີເງິນ ເພິ່ນກໍເລີຍວ່າບໍ່ພາໄປ. ເດັກນ້ອຍນີ້ປາກດັງ ໂດຍ ນີ້ ເພິ່ນວ່າບໍ່ມີເງິນກໍເລີຍວ່າບໍ່ພາໄປເນາະ. ໂດຍ. ຄວາມຮູ້ສຶກເປັນຈັ່ງໃດຕອນນີ້ ຫຼັງຈາກທີ່ໄດ້ຂ່າວພໍ່ ໃນຄວາມຄິດຕອນນີ້ເດ້? ກໍດີໃຈ ແລ້ວກໍຕື່ນເຕັ້ນແດ່ ຕອນອ້າຍທັກມາບອກຕອນນັ້ນ. ບໍ່ຮູ້ວ່າຊິຕອບແນວໃດເລີຍ. ບໍ່ຕອບເລີຍເນາະ. ໂດຍ. ຕອບມາແຕ່ໂດຍຄຳດຽວໃສ່ມ້ອຍເລີຍ. ຄືບໍ່ຖາມອີ່ຫຍັງຕໍ່ຫັ້ນນະ ຄືວ່າຕອບມາໂດຍເພິ່ນວ່າໃສ່ມ້ອຍເລີຍຫັ້ນນະ? ເພາະວ່າມັນຕື່ນເຕັ້ນແນວໃດກໍບໍ່ຮູ້ ແບບມັນຄິດຫຍັງບໍ່ອອກເລີຍ. ຖ້າເຫັນໜ້າພໍ່ຊິວ່າຫຍັງກັບພໍ່ຄຳແລກໆ? ຄືເວົ້າບໍ່ອອກ. ຍັງເວົ້າບໍ່ອອກບໍ່? ຊິບໍ່ໄຫ້ບໍ່? ອັນນີ້ກໍຍັງບໍ່ຮູ້ວ່າຊິໄຫ້ຫຼືບໍ່ໄຫ້ ແຕ່ວ່າໝັ້ນໃຈເລິກກໍຄືວ່າບໍ່ໄຫ້. ບໍ່ໄຫ້. ໂດຍ. ໄດ້ຈັ່ງວ່າບໍ່ໄຫ້ ອັນນັ້ນໄດ້ ອ້າຍຊິໄດ້ເຣດຕິ້ງແຮະ. ກໍດຽວວ່າເຮັດເຣດຕິ້ງໃຫ້ອ້າຍເດ້. ພ້ອມບໍ່ຊິຄຸຍກັບພໍ່? ພ້ອມ. ຕອນນີ້ກໍດຶງລູກສາວເຈົ້າເຂົ້າມາແລ້ວເດີ. ກະໄດ້ພໍ້ລູກສາວແລ້ວເດີ ນີ້ເດີ ລູກສາວເຈົ້າ ຄືເຈົ້າບໍ່? ຄືແມ່. ເອົ້າ ຄືບໍ່ເວົ້າລະ? ເວົ້າ. ດີໃຈບໍ່ ເຫັນພໍ່ຈົນເວົ້າບໍ່ອອກ? ໂອ້ຍ ດີໃຈ. ທາງພໍ່ເດ້ ດີໃຈຢູ່ບໍ່ ເຫັນລູກສາວ? ດີໃຈຢູ່ຄັບ. ມີຫຍັງຊິເວົ້ານຳລູກສາວ ເວົ້າເບິ່ງດູນະ ທາງຂ້ອຍຊິນັ່ງເບິ່ງນີ້. ເວົ້າບໍ່ຄ່ອຍເປັນປານໃດ. ເປັນຈັ່ງໃດ ທາງອ້າຍກໍຄິດຢາກຕາມຫາລູກສາວຢູ່ບໍ່? ອັນໃດເກາະ? ທາງອ້າຍກໍຄິດຢາກຕາມຫາລູກສາວຢູ່ບໍ່ ຫຼັງຈາກທີ່ຕິດຕໍ່ລູກສາວບໍ່ໄດ້? ກໍຄິດຢູ່ຄັບ ຄິດຢູ່ຕະຫຼອດນັ້ນແຫຼະ. ຄຸຍກັນນະແມ່ນ້ອງນາວ ບໍ່ແມ່ນໃຫ້ອ້າຍມາຄຸຍໄດ໋ດຽວນີ້ນະ. ພໍ່ເປັນແນວໃດ ສະບາຍດີບໍ່? ສະບາຍດີຢູ່. ລູກລະ? ລູກກໍສະບາຍດີຢູ່. ບໍ່ຄິດຮອດລູກບໍ່? ຄິດຮອດຢູ່. ດຽວກໍຮອດວັນເກີດແລ້ວຕົວະນີ້. ບໍ່ຮູ້ເດ້. ເອົ້າ ບໍ່ຈັກວັນເກີດເຈົ້າຂອງບໍ່? ກໍບໍ່ຄ່ອຍຮູ້ປານໃດ. ວັນທີ 20 ເດືອນ 5 ນີ້. ປ້າເພິ່ນຄືເວົ້າວ່າເດືອນ 6 ເດືອນ 7 ພຸ້ນແໝ. ເດືອນໜ້ານີ້ຕິ? ສະແດງວ່າໃນໃບອັນນັ້ນມັນຖືກ. ວັນທີ 20 ເດືອນຈະຮອດນີ້. ມາຢູ່ບໍ່ ມາຖ່າຍບັດ? ດຽວຕ້ອງຖາມແມ່ໃຫຍ່ກ່ອນ. ຫຼິ້ນເຟສຢູ່ບໍ່? ຢາກຄຸຍກັບຍາຍບໍ່? ຮະ? ຢາກຄຸຍກັບຍາຍບໍ່? ຕ້ອງມາແຈ້ງໆຊິ. ຄຸຍບໍ່ເປັນ. ໂອ້ຍ ຍາຍຢາກຄຸຍນຳ. ມາຖ່າຍບັດເດີລູກ. ສະບາຍດີເດີ. ໂອ້ ສະບາຍດີຈ້າ. ມາຖ່າຍບັດເດີອີ່ຫຼ້າ. ໂດຍ. ໃບເກີດກໍມີ ທະບຽນບ້ານ ທະບຽນບ້ານກໍມີຢູ່ນຳແມ່ນີ້ ແມ່ເກັບໄວ້ໃຫ້ຢູ່. ຖ່າຍບັດເດີ. ມາຫາຍາຍນີ້ ໂດຍ ມາຖ່າຍບັດ ຊິພາໄປຖ່າຍບັດ. ໂດຍ. ອີ່ຫຼ້າຢູ່ ຄິດຮອດຫຼານຢູ່ບໍ່? ຮະ? ອີ່ຫຼ້າຢູ່ກັບໃຜ? ຢູ່ກັບນ້ອງ. ອ້າວ ບໍ່ໄດ້ຢູ່ນຳຍາຍບໍ່ຊັ້ນ? ບໍ່ ຕອນນີ້ຂຶ້ນມາຢູ່ບ້ານຍ່າ. ຢູ່ໃສ? ຢູ່ບ້ານຍ່າ. ບ້ານຍ່າຢູ່ໃສ? ບ້ານຍ່າຢູ່ໃສ? ປະເທດໄທບໍ່? ບໍ່ ຢູ່ລາວນີ້ແຫຼະ. ບໍ່ ຢູ່ເພິ່ນ ບ້ານຫຍັງເກາະ ເພິ່ນດົງດອກໄມ້ບໍ່? ໂອ້ ໄປຢູ່ບ້ານຍ່າ. ນີ້ເຮືອນເຮົາ ບ້ານເຮົາ. ມາ ມາ ຊິພາໄປຖ່າຍບັດກິນບໍ່? ເປັນຄົນໄທ ໂດຍ ຜູ້ເທື່ອຢາກມາທຳງານປະເທດໄທ ຍິນບໍ່ລະ? ໂດຍ. ມາຫາຍາຍນີ້ ຍາຍຄິດຮອດຢູ່ ຄິດຮອດຢູ່ ບໍ່ກ້າໄປຫາ. ອັນນີ້ກໍຢາກເຫັນ ຢາກເຫັນ ກໍເລີຍຕິດຕໍ່ອ້າຍເພິ່ນ ໃຫ້ອ້າຍເພິ່ນຕາມຫາໃຫ້. ເອີ ລາວຄືດີແທ້. ຂອບຄຸນຫຼາຍໆເດີ ພາຫຼານຕາມຫາ. ໂດຍ ບໍ່ເປັນ ຈ້າ ເຫັນພວກເຈົ້າໄດ້ຄຸຍກັນ ໄດ້ເຈີກັນກໍດີໃຈແລ້ວຫັ້ນນະ. ຈ້າ. ເພາະວ່ານ້ອງເພິ່ນວ່າ ຫຼັງຈາກທີ່ໃຫຍ່ມາບໍ່ເຄີຍເຫັນໜ້າພໍ່ຈັກເທື່ອ ວ່າພໍ່ໜ້າຕາເປັນຈັ່ງໃດຫັ້ນນະ. ເອີ. ເພາະ າະວ່າທາງແມ່ເພິ່ນກໍຫຼັງຈາກທີ່ເອົານ້ອງມາຝັ່ງລາວ ກໍທາງແມ່ເພິ່ນກໍໄປໄທຄືເກົ່າ ແລ້ວກໍຖິ້ມທາງນ້ອງເພິ່ນໃຫ້ຍາຍລ້ຽງຫັ້ນນະ. ເປັນຈັ່ງໃດຫຼັງຈາກທີ່ເຈີຫຼານ ດີໃຈແຮງບໍ່? ດີໃຈຢູ່ ເຫັນຫຼານ ຢາກຕິດຕໍ່ຢູ່ ຕິດຕໍ່ບໍ່ໄດ້. ຖາມແມ່ ແມ່ກໍໂທໄປຫາແມ່ ແມ່ເພິ່ນກໍບໍ່ຄ່ອຍຢາກຮັບ ບໍ່ຄ່ອຍຢາກຕອບແຊັດ ບໍ່ຮູ້ເພິ່ນເປັນອີ່ຫຍັງ. ໂທມາຫາຍາຍນີ້ ຄັນຊິມາກໍໂທມາບອກ. ໂດຍ. ຊິພາໄປຖ່າຍບັດ ຖ່າຍບັດປະຊາຊົນ. ໂດຍ. ໃຫຍ່ເປັນສາວແລ້ວເວີຍ. ພໍ່ມຶງກໍບໍ່ກ້າໄປຕິ ຈັກຢູ່ໝ່ອງໃດ ບໍ່ກ້າໄປຫາ. ບອກບ້ານເພິ່ນແດ່ນ້ອງ ນ້ອງນາວ. ຫຶ? ບອກບ້ານຍາຍເຈົ້າແດ່ ບອກບ້ານຍ່າເຈົ້າແດ່ນະ ບ້ານມັນຈະຢູ່ນະ. ບ້ານອີ່ຫຍັງລູກ? ເຮົາຢູ່ຕອນນີ້ນະບໍ? ເອີ. ຢູ່ໂພສີແກ້ວ. ໂພສີແກ້ວ. ບອກເມືອງເພິ່ນນຳ ບອກແຂວງເພິ່ນນຳ ເພິ່ນຈັ່ງຮູ້ຈັກ. ເມືອງໄຊພູທອງ ແຂວງສະຫວັນນະເຂດນີ້ລະ. ໂອ້ ສະຫວັນນະເຂດ ຍ່າເຄີຍໄປຢູ່ ເຄີຍໄປຢູ່ສະຫວັນນະເຂດນະ. ຈື່ບ້ານໄດ້ຢູ່ບໍ່ລະ? ບ້ານດົງແສນສຸກນີ້ມາ ຄັນມາກໍບ້ານດົງແສນສຸກ. ມາຮອດຂົນສົ່ງກໍຂີ່ແທັກຊີມາກໍໄດ້ ບອກເຂົາວ່າບ້ານດົງແສນສຸກ ຈຳໄວ້ເດີ. ໄປຄົນດຽວຄືຊິໄປບໍ່ຖືກ. ເອົາ ກໍໃຫ້ປ້າໃຫ້ອາພາມາ. ບ້ານດົງແສນສຸກ ບ້ານຍ່ານີ້ ມີບ້ານ ຂ້າງ ໆ ຊິໂທບອກແມ່ໃຫຍ່ ເພິ່ນກໍຍັງບໍ່ເປີດອອນ ເພິ່ນຍັງບໍ່ຮັບ. ເອີ ຍ່າມີເຟສຢູ່ ໂທມາທາງເຟສກໍໄດ້. ໂດຍ. ເຟສແມ່ໄລ ເຟສວ່າແມ່ໄລ ໂທມາໂລດ. ທຳງານເກັບເງິນສົ່ງໃຫ້ລູກມຶງເດີບາດ. ຍິນແຕ່ແມ່ໃຫຍ່ເວົ້າວ່າ ເຮົາເຕ້ຍຄືພໍ່ບໍ? ເອີ ພໍ່ມຶງເຕ້ຍ. ເຮົາກໍເຕ້ຍຄືກັນ. ບໍ? ອາຍຸ 14 15 ແລ້ວ ຍັງບໍ່ຮອດ 140 ຢູ່. ຫ້ວຍ ຄວາມສູງ ຄືເຕ້ຍແທ້. ພໍ່ມຶງກໍເຕ້ຍເນາະ. ບໍ່ທັນ 140 ມັນຄືຊິເຕ້ຍແຮງແທ້ລູກ. 138 ກໍຍັງບໍ່ຢາກຮອດ. ຫ້ວຍ ໂອ້ຍ ໃຫ້ມີຜູ້ພາມາຖ່າຍບັດ ຊິພາໄປຖ່າຍບັດປະຊາຊົນ. ທ່ຽວມາໄທ ໂດຍ ທ່ຽວມາປະເທດໄທມັນຈັ່ງບໍ່ຍາກ ມີບັດປະຊາຊົນແລ້ວ. ໂດຍ. ເຮົາເຈັບປ່ວຍບໍ່ສະບາຍມາລັກສາປະເທດໄທກໍໄດ້ ເຮົາມີບັດ ເຂົາເອົາບັດຢ່າງດຽວ. ໂດຍ. ຊິພາໄປຖ່າຍບັດ. ຕາມຫາພໍ່ກະເຫັນເອື້ອຍຄົນໃນບ້ານໂຕເອງນັ້ນແຫຼະ ເພິ່ນຕາມຫາພໍ່ເພິ່ນ ກໍເລີຍຄິດຢາກຕາມຫາ. ຄືຈັກໜ້າລາວ ຄືຈັກຢູທູບເບີພໍດີ ຄືຈັກລາວພໍໄດ້ໃຫ້ລາວສືບຫາໃຫ້. ພະຍາບານຕົວະເພິ່ນມາບອກ ພະຍາບານຢູ່ບ້ານນີ້ລະເພິ່ນມາບອກ ເພິ່ນວ່າ ມີລູກສາວຢູ່ບໍ່ ເພິ່ນວ່າ ເພິ່ນຢ້ານອີ່ຫຍັງເກາະ ແກ້ງຄອລເຊັນເຕີ. ແມ່ນໆ. ເພິ່ນຢ້ານແກ້ງຄອລເຊັນເຕີ ພະຍາບານເພິ່ນໄດ້ມາບອກ ມີຢູ່ບໍ່ລູກຫຼານ ເພິ່ນວ່າ ມີຢູ່ຫັ້ນແຫຼ້ວ ກໍໄດ້ວ່າ. ເພາະວ່າທາງນ້ອງເພິ່ນນະ ຢາກເຫັນພໍ່ຫັ້ນນະ ກໍເລີຍຂໍຄວາມຊ່ວຍເຫຼືອເຂົ້າມາໃນເຟສ ເພາະວ່ານ້ອງເພິ່ນຕິດຕາມມາຫຼາຍໆຄລິບແລ້ວ ລູກຄຶ່ງໄທລາວທີ່ຕາມຫາພໍ່ຢູ່ຈັງຫວັດນັ້ນຈັງຫວັດນີ້ຫັ້ນແຫຼະ. ພໍ່ກໍເວົ້າບໍ່ເປັນ. ກໍຄືນ້ອງເພິ່ນນະ ບໍ່ໄດ້ຈື່ໄດ້ບ້ານຂອງຍ່ານະ ຮູ້ຈັກແຕ່ຕຳບົນ ອຳເພີ ຈັງຫວັດຊື່ໆ. ບໍ່ຮູ້ບ້ານ ຖາມແມ່ ແມ່ເພິ່ນກໍບໍ່ບອກ. ມັນຈື່ບໍ່ໄດ້ຕິນັ້ນ. ມັນດົນລະເນາະ ຫຼາຍປີລະ. ຄັນມີໂອກາດໃຫ້ແມ່ປ້ານະສາວພາມາເດີ ມາຖ່າຍບັດ. ໂດຍ. ຍ່າໄປບໍ່ໄດ້ດອກ ເຖົ້າແລ້ວ 70 ປີແລ້ວ. ຍ່າ 70 ປີແລ້ວ ໄປໃສບໍ່ໄດ້ແລ້ວ. ໂດຍ. ເອົາ ເບິ່ງໜ້າພໍ່ ມຶງຄຸຍກັບພໍ່. ແມ່ຢູ່ໃສລະ? ບໍ່ຮູ້ ລາວບໍ່ບອກບ່ອນຢູ່. ນີ້ ຢູ່ເມືອງໄທບໍ່ແມ່? ໂດຍ ລາວຢູ່ເມືອງໄທ ແຕ່ວ່າລາວບໍ່ບອກວ່າລາວຢູ່ໃສ. ຄືບໍ່ບອກ? ຕິດຕໍ່ກັນບໍ່ໄດ້ບໍ່? ມີເຟສກັນຢູ່ ແຕ່ວ່າໂທຫາລາວ ລາວບໍ່ຮັບ ແລ້ວກະແຊັດຫາລາວກະອ່ານຊື່ໆ ລາວບໍ່ຕອບ. ມາຫາພໍ່ ມາຫາພໍ່ຢູ່ບໍ່? ຍັງມາຢູ່ບໍ່? ກະຢາກໄປຢູ່. ຖາມມາຕິລະ ຊິໄປຮັບ. ແລ້ວຕ້ອງຖາມແມ່ໃຫຍ່ເບິ່ງກ່ອນ. ແມ່ໃຫຍ່ໃຫ້ມາຢູ່ດອກ ແມ່ໃຫຍ່. ແມ່ໃຫຍ່ທີ່ເຂົາຊິພາມາ ເຂົາຮູ້ຈັກພາມາຢູ່ບໍ່ລະ? ແມ່ໃຫຍ່ບອກວ່າເຈົ້າເຄີຍມາລາວບໍ່? ເຄີຍໄປຢູ່. ເຄີຍໄປບ້ານພໍ່ເຖົ້າແມ່ເຖົ້າ ບ້ານພໍ່ເຖົ້າໃຫຍ່ກໍເຄີຍໄປ. ໝ່ອງເຈົ້າຢູ່ຕອນນີ້ເຄີຍໄປຢູ່. ຢູ່ບ້ານພໍ່ໃຫຍ່ບໍ່? ບໍ່ ຕອນນີ້ຢູ່ບ້ານຍ່າ. ບ້ານຍ່າ ບ້ານຍ່າ ບ້ານອີ່ຫຍັງ? ຮະ? ບ້ານອີ່ຫຍັງ ບ້ານຍ່າ? ຕອນນີ້ຢູ່ໂພສີແກ້ວ. ບ້ານຍ່ານີ້ ບ້ານແມ່ຂອງພໍ່ບໍ່? ບໍ່ ບ້ານແມ່ຂອງຜົວ. ອີ່ຫຍັງກ່ອນນະ? ແມ່ຂອງຜົວ. ເອົ້າ ເອົ້າ ຢ່າວ່າມີແຟນແລ້ວ. ເອົ້າ ມີແລ້ວ. ມີແລ້ວ. ບໍ່ໄດ້ຮຽນໜັງສືບໍ່? ບໍ່. ຢູ່ບ້ານແຟນ. ເອີ ຢູ່ບ້ານແຟນ. ເຂີນເຮັດຫຍັງເດ? ແມ່ນບໍ່? ຮະ? ຢູ່ບ້ານແຟນ ຢູ່ມາຈັກປີລະບ້ານແຟນ? 3 ປີແລ້ວ. ເອົາ ຄືມີແຟນແຕ່ນ້ອຍແທ້? ຫຼິ້ນ ຫຼິ້ນນີ້ແຫຼະ. ຢາກມາຫາພໍ່ກໍມາ. ພາກັນມາຫາພໍ່ຕິລະ ມາຢູ່ບໍ່? ວ່າຢາກ ກໍຢາກໄປຢູ່ ແຕ່ຊິເວົ້ານຳແມ່ໃຫຍ່ເບິ່ງກ່ອນ. ຄັນຢາກມາຫຼິ້ນກໍມາ ພໍ່ບໍ່ໄດ້ຫ້າມດອກວ່າບໍ່ໃຫ້ມາ. ຕະກີ້ເຂົາກໍບໍ່ໄດ້ຫ້າມດອກ ມາໂລດ. ໃສແຟນຢູ່ໃສ? ຮະ? ໃສແຟນຢູ່ໃສ? ເຂົາໄປເຮັດງານ ເຂົາບໍ່ຢູ່. ບໍ່ໄດ້ຮຽນເລີຍຕິຊັ້ນ? ອອກແຕ່ດົນແລ້ວ. ບໍ່ຢາກຮຽນບໍ່? ຢາກຮຽນຢູ່ບໍ່? ກໍຢາກຮຽນຢູ່ ແຕ່ວ່າໄດ້ອອກມາແລ້ວແໝ. ມີແຟນແຕ່ນ້ອຍແທ້. ກິນເຂົ້າແລ້ວບໍ່? ຍັງ. ໄດ້ຫຍັງກິນລະ? ຍັງບໍ່ຮູ້. ພໍ່ກິນເຂົ້າແລ້ວບໍ່ຊັ້ນ? ຍັງຄືກັນ ຍັງບໍ່ຮູ້ຄືກັນວ່າຊິກິນຫຍັງ. ຕອນນັ້ນແມ່ເພິ່ນວ່າເພິ່ນຊິຕາມຫາໃຫ້ ເພິ່ນວ່າແມ່ຕາມຫາໃຫ້ແລ້ວ ແມ່ຊິທັກບອກ ຊິໂທບອກ ກະຫວັງນຳເພິ່ນນັ້ນແຫຼະວ່າເພິ່ນຊິຕາມຫາພໍ່ໃຫ້ ກະຫວັງນຳເພິ່ນ ກະຖ້າດົນເຕີບ ຫຼາຍເດືອນເຕີບ ກະງຽບ ກະເລີຍຕັດສິນໃຈທັກໄປຫາອ້າຍເພິ່ນຊະ. ເພາະວ່າແຕ່ທີແລກກໍບໍ່ກ້າທັກໄປ ກໍເລີຍລອງເບິ່ງ. ອີ່ຫຼ້າຄືມີແຟນແຕ່ນ້ອຍແທ້? ແນວນີ້ແຫຼະ ຢູ່ລາວໄປຫາກັນ ໄປຫຼິ້ນນຳກັນແລ້ວ ເຂົາເຈົ້າຊິໃຫ້ມາຂໍໂລດ. ແຟນອາຍຸເທົ່າໃດລະ? 15 16 ນີ້ແຫຼະ. ສ່ຳກັນ ສ່ຳໆກັນບໍ່? ແມ່ນ. ພໍ່ຢູ່ບ້ານກັບໃຜ? ຢູ່ຫຼາຍຄົນ ຢູ່ເຈັດແປດຄົນພຸ້ນ. ຢູ່ໝົດ ທັງພໍ່ໃຫຍ່ແມ່ໃຫຍ່ ແມ່ໃຫຍ່ ເອື້ອຍ ອ້າຍ ລູກຫຼານ ຢູ່ໝົດ. ຍາຍບອກວ່າ ເຕ້ຍຄືພໍ່ລາວວ່າ ເອີ. ກະເຕ້ຍອີ່ຫຼີ ບໍ່ມີວີ່ແວວວ່າຊິສູງນຳໝູ່ເລີຍ. ພໍ່ກໍບໍ່ສູງດອກ ສູງ 160. ອັນນີ້ເກີດກ່ອນໝູ່ ພຽງແຕ່ວ່າໝູ່ ພໍ່ສູງ 160 ຢູ່ເດ້. ເຈົ້າຍັງ 160 ເຮົາ 130 ກວ່າ. ແມ່ກໍຕົວນ້ອຍໄປຈັກແຫຼະ. ແມ່ກໍຊິບໍ່ແມ່ນ 160 ຢູ່ບໍ່ ແມ່ກໍໄດ້. ຈັກ ບໍ່ເຫັນລາວແຕ່ດົນລະ. ແມ່ກໍອາຍຸສ່ຳກັນກັບພໍ່ນີ້ລະ. ອາຍຸເທົ່າໃດລະ? 30 33 34. ໄດ້ໜູຕັ້ງແຕ່ອາຍຸເທົ່າໃດນະ? 10 ກວ່າບໍ່? 15. ເວົ້າອີ່ຫຼີ. ເອົາ ກໍ 15 16 ນີ້ລະ 17 ກໍມີເຈົ້າ. ນັ້ນ 17 ກໍມີເຈົ້າ. ພໍ່ກໍໄດ້ມີແຟນແຕ່ນ້ອຍຄືກັນນັ້ນ. ເອົາເບິ່ງແດ່ໃຜນີ້. ສະຫວັດດີຄັບ. ອັນໃດ? ຈຳໄດ້ຢູ່ບໍ່? ໃຜນີ້ ເບິ່ງແດ່ ຈຳໄດ້ບໍ່? ຈຳໄດ້. ເອີຍ ກໍຕະກີ້ແຫຼະ ຕົວະແມ່ວ່າຊິລົງມາສົ່ງເຄື່ອງສົ່ງຂອງຢູ່ອຳເພີເດີ ແມ່ລາວມາລັດລະຈ້ອຍ. ເຫັນແລ້ວບໍ່ລູກສາວນະ ບາດນີ້ເປັນແນວໃດລູກສາວນະ? ເຫັນແລ້ວ. ເອີ ມີຫຍັງແດ່ຄືພໍ່ນັ້ນ ມີຫຍັງແດ່ຄືພໍ່ນັ້ນ? ຄືໝົດ ມາໃກ້ໆ ກໍຊິມາຫາລູກກໍບໍ່ມາເນາະ ໂຕກໍໄດ້ ຕົ້ນ. ຄັບ. ມັນເຮັດອີ່ນາວແລ້ວນີ້ ບັກຕົ້ນນີ້ ຄຸຍກັນຢູ່ນີ້. ເບິ່ງຢ່າງໜຶ່ງລາວກໍ ອີ່ພໍ່ລາວກໍຄ້າຍໆໄປທາງພໍ່ໃຫຍ່ໜູຍເນາະ ຫົວຍອງຄືກັນ. ເອີ ໂອ້ ມັນຄືກັນນະ. ມັນມາຢູ່ເດ້ປີນີ້ ມັນມາໃສ່ເບັດເຕັ້ນຖົງໆຢູ່ແຖວທົ່ງນາ ມັນຊິມາ ມັນກໍບໍ່ມາ. ມຶງລືມແລ້ວບໍ? ກໍຊິຈຳນາງບໍ່ໄດ້ແລ້ວຫວາ. ແມ່ຕົ້ນ. ຄັບ. ມຶງລືມບໍ່? ມຶງມາໃສ່ເບັດເຕັ້ນດົງໆຢູ່ແຖວທົ່ງນານະ. ບໍ່ ບໍ່ລືມດອກ ເຄີຍໃສ່ຢູ່. ເອີຍ ບໍ່ລືມ ມຶງກໍພໍມາແດ່ເນາະລູກເອີຍ. ແຕ່ວ່າມັນຈຳທາງໄປບໍ່ໄດ້ແລ້ວຕິ? ຈະໃຫ້ກູປະໃຫ້ລ້ຽງ ປະໃຫ້ກູລ້ຽງລູກຜູ້ດຽວ ກູຈະຊິຕາຍ. ອີອ້ອຍກໍຖິ້ມໄປເລີຍ ອີອ້ອຍນະກໍໄດ້. ຈັກມັນໄປເລ່ລ່ອນ ຫີແມ່ມັນຢູ່ທາງໃດລະ? ເປັນໃດຕໍ່ຜູ້ຢູ່ກັບຄອບຄົວໃໝ່ ລາວກໍຍັງບໍ່ຮັບ. ບໍ່ຕົ້ນ. ຄັບ. ເຈົ້າຜູ້ຢູ່ກັບຄອບຄົວໃໝ່ເປັນໃດລູກ ໄດ້ລູກຈັກຄົນແລ້ວ? ບໍ່ເດ້ ບໍ່ມີເດ້. ຮະ? ບໍ່ມີ ບໍ່ທັນມີລູກແໝ. ບໍ່ທັນມີລູກ ບໍ່ທັນມີລູກໃໝ່. ເອີ ເອົາແຕ່ອີນາງຜູ້ດຽວກະຢ່າຊະລູກ. ແລະ ນັ້ນ ເດັກຍິງຈິດແຕ່ມາບໍ່ໄດ້ເງິນແຫຼະນະ. ຍັງໃຊ້ຊື່ນັ້ນເທົ່າຄູ່ມື້ນີ້. ເອີ ຊື່ເຂົ້າໂຮງຮຽນກໍຍັງໃຊ້ຢູ່ ເດັກຍິງຈິດແຕ່ມາບໍ່ໄດ້ເງິນ ຍັງໃຊ້ຢູ່. ແມ່ນ. ຂຶ້ນໄດ້ສຳມະໂນຄົວນະ ແມ່ກໍຂຶ້ນຢູ່. ຢູ່ທະບຽນບ້ານຢູ່ພີ້ຢູ່ ໂຮງຮຽນຢູ່ໄທກໍໄດ້. ບໍ່ເປັນບັນຫາ. ມັນຊວນກູໄປເລື້ອຍໆຢູ່ ໂອ້ຍ ຖ້າກູຊິໄປແນວໃດ ກູບໍ່ມີເງິນໄປ ຊະດອກ ກະຊິໃຫ້ກູໄປຈັ່ງໃດວະ. ເອົ້າ ກະຊັ້ນກະນ້ອງນາວ ສຳລັບຄລິບນີ້ ອ້າຍກໍບໍ່ມີຫຍັງຫຼາຍເດີນ້ອງເດີ. ອ້າຍກໍມີແຕ່ວ່າໃຫ້ທັງເຈົ້າກັບພໍ່ເຈົ້າຄຸຍກັນເດີ ທາງອ້າຍກໍດີໃຈນຳຫຼາຍໆ ທີ່ພວກເຈົ້າໄດ້ ພໍ້. ໂດຍ ຂອບໃຈອ້າຍຫຼາຍໆ ທີ່ຕາມຫາໃຫ້ນ້ອງ. ຂອບໃຈຫຼາຍໆເດີ ຜູ້ຕິດຕາມກໍໄດ້ ຂອບໃຈຫຼາຍ ໆ. ໂດຍ ດີໃຈນຳຫຼາຍໆ ທີ່ນ້ອງນາວເພິ່ນໄດ້ພໍ້ພໍ່ເພິ່ນ. ກໍຖືວ່າ ໃກ້ບໍ່ໄກ ພໍ້ພໍ່ກໍໄດ້ ໃກ້ບໍ່ໄກກໍບໍ່ມາຫາລູກ ຍັງວ່າ. ຄັບອ້າຍ ຄັບ ຄັບ. ເອົາ ກະຊັ້ນກະພວກເຈົ້າຄຸຍກັນໂລດເດີ ທາງຂ້ອຍຊິອອກຈາກກຸ່ມແລ້ວເດີ. ຄັບ. ອ້າວ ສະບາຍດີນ້ອງນາວ. ຂອບຄຸນຫຼາຍໆ ຂອບຄຸນຫຼາຍໆ. ຂອບຄຸນຫຼາຍໆ ຄັບ.